ହେଲେ ଇନା ଟିକେ ଲୋକ, ପ୍ରାୟ ଲୋକ ଇଟକା ପିହି ପିହି ଚାଲବା ଭୁବନେଶ୍ୱର କେ। ହଁ। ପାଟି କୁଡ଼ିଆ ବାଗା। ପାଟି କୁଡ଼ିଆ ବାଗା। ହେଲେ ପ୍ରାୟ ଇଟକା ଖାଲି ମାନୁ, ପ୍ରାୟ ଲୋକ ମାନେ ରୁଇଦେ ତ ଚାଷବାସ ଯିବା ବାବା କଥା ମା। ହେଲେ କୁଇ ନେ ରୁଇ ନା ଦେ। କୁଡ଼ିଆ ବାଗା କୁଇ ନେରୁ। ଅଟେ ନା ତାଙ୍କୁ ନେରୁ, ଆମତା ସଗି ଆମେ ନେରୁ। ଆମତା ସଗି ଆମେ ନେରୁ। ଆମ ଭୁବନେଶ୍ୱର ସିଙ୍ଗା ତେବେ 3 ଦିନ ଆମ। ହଁ। ଏଗାଡ଼ାଇ, ଏ ବାର ହିଆ ନାମ। Ma'am, ma'am, ᱤᱧ ᱛᱚ ᱡᱟᱱᱤ, ᱢᱮᱢ᱾ ᱢᱮᱯᱤᱧ ᱮᱱᱟᱭ᱾ ᱢᱮᱯᱤ ᱥᱤᱫᱟᱭ? ᱦᱮᱸ, ᱠᱟᱰᱨᱩ ᱫᱚᱲᱮ ᱟᱭᱱᱟ ᱢᱮᱯᱟ ᱵᱚ᱾ ᱦᱮᱞᱮ ᱤᱨᱩᱨᱤᱭᱟ ᱫᱚ ᱛᱮᱨᱩ ᱵᱟᱡᱟᱨ ᱟᱱᱫᱟ ᱜᱮ ᱦᱟᱱᱮ ᱢᱟᱱᱡᱮᱨᱤᱢ ᱵᱟ᱾ ᱤᱨᱤ ᱮᱱᱟ ᱫᱤᱠᱟ ᱢᱚ ᱵᱟᱱᱮ ᱥᱮ ᱠᱟ ᱰᱨᱚᱡᱚᱨ ᱱᱟ ᱛᱟᱝ᱾ ᱦᱮᱸ, ᱠᱷᱟᱞᱤ ᱰᱨᱚᱡᱚᱨ᱾ ᱰᱨᱚᱡᱚᱨ ᱱᱟ ᱛᱟᱝ᱾ ᱦᱮᱞᱮ ᱞᱚᱠᱚ ᱠᱟᱢᱚ ᱯᱟᱱ ᱯᱤᱡᱟରୁ କଣ୍ଟ୍ରାକ୍ଟ ଇଟା ଯେ JCB ବାଇନେ କାମ କି ପିନେ କା କାଙ୍ଗାନି ସାଜିନେ। କଣ୍ଟ୍ରାକ୍ଟ ତାର ଛାଡ଼। ନାଇକୁ ନାଇକୁ ମାଇକୁ ନାଇଁ। ଏମିତି କାମ। ଦେଖିପାରୁଛନ୍ତି, ପୁରା ଗାଁଟା ଖାଁ ଖାଁ ଲାଗୁଛି, କେହି ହେଲେ ରହୁନାହାନ୍ତି। ଏପଟ ଘର ହେଲେ ଖାଲି ଅଛି, ଏପଟ ଘର, ଆଉ ଏପଟେ ମଧ୍ୟ ଦେଖନ୍ତୁ, ମାନେ ଏଇଠି ଅଧା ଲୋକ କିଏ ରହୁ ଏକା ନାହାନ୍ତି। କାହିଁକି ରହୁନାହାନ୍ତି, ମୁଁ ତ ସେ କଥା କହିପାରିବିନି, ହେଲେ କାହାକୁ ହେଲେ ଜଣକୁ ପଚାରି ଦେଖିବା। ଏ ଦେଖନ୍ତୁ, ଯୁଆଡ଼େ ଗଲେ ବି ସବୁ ବନ୍ଦ। ଏପଟେ ଗୋଟେ ଘର ନୂଆରେ ବନେଇଛନ୍ତି, ଏଠି ମଧ୍ୟ ଲୋକ ରହୁନାହାନ୍ତି। ପୁରା ଗାଁଟା ପୁରା ଖାଁ ଖାଁ ଏକା, କେହି ରହୁନାହାନ୍ତି। ରହୁଛନ୍ତି ପ୍ରାୟ 10-15 ପରିବାର, ଆଉ ଅଧିକ କିଏ ରହୁନାହାନ୍ତି। ହେଲେ ଇନା ଟିକେ ଲୋକ, ପ୍ରାୟ ଲୋକ ଇଟକା ପିହି ପିହି ଚାଲବା ନି ଭୁବନେଶ୍ୱର କେ। ହଁ। ପାଟି କୁଡ଼ିଆ ବାଗା। ପାଟି କୁଡ଼ିଆ ବାଗା। ହେଲେ ପ୍ରାୟ ଇଟକା ଖାଲି ମାନୁ, ପ୍ରାୟ ଲୋକ ମାନେ ରୁଇଦେ ତ ଚାଷବାସ ଯିବା ବାବା କଥା ମା। ହେଲେ କୁଇ ନେ ରୁଇ ନା ଦେ। କୁଡ଼ିଆ ବାଗା କୁଇ ନେରୁ। ଅଟେ ନା ତାଙ୍କୁ ନେରୁ, ଆମତା ସଗି ଆମେ ନେରୁ। ଆମତା ସଗି ଆମେ ନେରୁ। ଆମ ଭୁବନେଶ୍ୱର ସିଙ୍ଗା ତେବେ 3 ଦିନ ଆମ। ହଁ। ଏଗାଡ଼ାଇ, ଏ ବାର ହିଆ ନାମ। ଓହୋ। ତ ମା କହୁଛନ୍ତି, ଏଠି ଲୋକମାନେ ପ୍ରାୟ ବାହାରକୁ ଯାଇକି କାମ କରୁଛନ୍ତି, ସେଠି ଭଲ ଇନକମ୍ କରୁଛନ୍ତି, ସେଇଥିପାଇଁ ସମସ୍ତେ ଘର ଛାଡ଼ି ଛାଡ଼ି ଯାଉଛନ୍ତି। ଆଉ ଏଠି କାମ ବି ଏତେ କିଛି ଖାସ୍ ମିଳୁନି, କାମ ଦାମ କରିବା ପାଇଁ ହେଲେ ବି। ତ ଏଠି ବାପା ଅଛନ୍ତି ପଛପଟେ। ବାମ କକି ବାମ ବାମ। ସବା ସଗି ପିସେରୁ, ବାଗା ଇଏ ସିଏ କି ପିସେରୁ। କେପିଆ ଆତ, ପଇସା ପତ୍ର ପାନା। ହେଲେ ସରକାର କାମ କିଛି ପାଇଛି ଦେ? ନି, ସରକାର କାମ ପାଇନି। ଇଏ NRG କାମ ତ ବାବା କଥା, କାତଙ୍ଗା କି ନା ରାସ୍ତା କାମ। ସରକାରୀ ଥରେ ସିନା ପାଇନି। ଆସିବା କଥା ନା, ବାସାର କୁ ଥରେ କାମ ଯିବା କଥା। ଇରି NRG କାମ ବାନେ ସେ କା ଡ୍ରଜର ନା ତାଙ୍କ ମାନେ। ହଁ, ଖାଲି ଡ୍ରଜର। ଡ୍ରଜର ନା ତାଙ୍କ ମାନେ। ହେଲେ ଲୋକ କାମ ପାନ ପିଜାରୁ କଣ୍ଟ୍ରାକ୍ଟ ଇଟା ଯେ JCB ବାଇନେ କାମ କି ପିନେ କା କାଙ୍ଗାନି ସାଜିନେ। କଣ୍ଟ୍ରାକ୍ଟ ତାର ଛାଡ଼। ନାଇକୁ ନାଇକୁ ମାଇକୁ ନାଇଁ। ଏ ବି କାମ। ᱢᱮᱢ, ᱢᱮᱢ, ᱤᱧ ᱛᱚ ᱡᱟᱱᱤ, ᱢᱮᱢ᱾ ᱢᱮᱯᱤᱧ ᱮᱱᱟᱭ᱾ ᱢᱮᱯᱤ ᱥᱤᱫᱟᱭ? ᱦᱮᱸ, ᱠᱟᱰᱨᱩ ᱫᱚᱲᱮ ᱟᱭᱱᱟ ᱢᱮᱯᱟ ᱵᱚ ᱯᱤᱫᱮ ᱱᱟᱱᱩ᱾ ᱦᱮᱞᱮ ᱤᱨᱩᱨᱤᱭᱟ ᱫᱚ ᱛᱮᱨᱩ ᱵᱟᱡᱟᱨ ᱟᱱᱫᱟ ᱜᱮ ᱦᱟᱱᱮ ᱢᱟᱱᱡᱮᱨᱤᱢ ᱵᱟ᱾ ᱨᱟᱦᱩᱞ ᱨᱩ ᱮᱥᱮ ᱫᱤᱱᱟᱛᱤ ଥରେ ବାଇନେରୁ। ᱟᱨ ᱵᱷᱩᱵᱽᱱᱮᱥᱚᱨ᱾ ᱤᱥᱮ ᱵᱩᱰᱷᱟ ᱵᱩᱰᱷᱤ ᱟᱱᱤ ᱯᱚᱨᱮ ᱵᱮ ᱨᱤᱭᱟ ᱫᱚ ᱛᱮᱨᱩ ᱢᱟᱱᱡᱮᱨᱩ ᱨᱟᱥᱯᱟ ᱠᱟᱛᱟᱢᱟ᱾ ᱨᱟᱥᱯᱟ ᱥᱮ ᱫᱟᱢ ᱛᱚ ᱢᱤᱱᱟ ᱫᱩᱨᱩᱱᱰᱟᱱᱤ ᱨᱟᱦᱩᱞ ᱵᱟᱜᱟ᱾ ᱫᱟᱦᱱᱟ, ᱫᱟᱦᱱᱟ᱾ ᱮᱱ ᱛᱚ ᱠᱷᱟᱞᱤ ᱵᱷᱩᱵᱽᱱᱮᱥᱚᱨ ᱞᱚᱠ ᱛᱮ ᱛᱟᱨᱟ ଭିଡିଓ କେ ବନେଇକି ପିଛେ ତ ଲୋକରି ଯେତକି ମାଇ ଓଡ଼ିଶା ଲୋକ ମେହପା କାରୁନ୍ ଜାନେ। ହେଲେ ନାଜୁ ପୁରା ଖାଲି ମାନେ ନା, ଇମ୍ବା ଏବେ ଇମ୍ବା ସିଡେ କାମ ଦାମ କି ପିସିଡେ, ଇଟକା ତୁଇ ତୁଇ ସାଜିନେରୁ। ନା, ଏମିତି ତ ସାଜିନେରୁ। ହଁ। ଅଟେ ଇମ୍ବା ମାନେ ଇମ୍ବା ନାଚତେନି। ଇଟକା ତୁଇ ତୁଇ। ହେଲେ କେତାଙ୍ଗା ଇନା ଏବେ ଉହା ସିଡେ ରୁ। ବାଜା ନାଇଁ ବାସାଟେ ଥରେ ତ ଉହା କେତା ନା। କେତାଙ୍ଗ ମାନେ ଲୋକ ସିନା ହୁଇନେ ରେ ବା। ହଁ। କେତାଙ୍ଗ ସିଧା ଲୋକ ନା। କେତାଙ୍ଗ ସିଧା ଲୋକ ନା। ଏ ଥିଲା ଆଜିକାର ଗାଁର ଭିଡିଓ। ତ ଭାଇ, ଭଲ ଲାଗିଲା କି ନାହିଁ କମେଣ୍ଟ କରନ୍ତୁ। ଆଉ ନୂଆ କରି ଯଦି ଚ୍ୟାନେଲଟିକୁ ଦେଖୁଛନ୍ତି, ତାହେଲେ ସବସ୍କ୍ରାଇବ୍ କରିଦିଅନ୍ତୁ। ତ ରହିଲି, ଟାଟା, ବାଏ ବାଏ।